သတုထေဗန္နာဟုသောသစ္စာဝိဝင်ငယ်ဘဂဝါတာကထံသစ္စာနိဝိထာရတောဝိပစိတဝါဒေတိတာနိသတုထေဗန္နေသစ္စာဝိဝင်ငယ်သန္တာရိယရိယသစ္စာနိဒုက္ခမရိယသစ္စာဒုက္ခသမှုရိယဝိရိယသစ္စာဒုက္ခနိရောဓမရိယသစ္စာဒုက္ခနိရောဓဂามိနိပတိပဒာရိယသစ္စာသန္တာကတမံဒုက္ခအရိယသစ္စာဇာတိမိဒုက္ခသရာပိဒုက္ခမရဏံပိဒုက္ခသုံးကပရိဒေဝဒုက္ခဒေါမနတုပါယသာပိဒုက္ခအမိယေဟိသံယောဂောဒုက္ခပိယေဟိဝိပယောဂောဒုက္ခယံပိသံနလဝတိတံပိဒုက္ခသံဂိဋ္ဌိနာပိစုပါဒနေခန္ဓာဒုက္ခတိဧဝမာတိနာဗန္တိသုံးတန်သာဘာသနိယအဘိဓမ္မဘာသနိယမေညာပုစ္ဆကသံဃာတိဒီဟိမာနယေဘဂဝါတသစ္စာနိဝိဒ္ဓရာတောဝိပစိတဝါဒိပိတာနိလေကုမြောပြေသောသစ္စာဝိဝေ၌ဘုံတော်ကြောင့်ပါနှင့်ပြေဆုံးတော်မူသောသာဝေညုမြတ်စွာဘုရားသခင်သည်သစ္စာတရားတော်ကိုဘယ်လိုလိုချင်းရာဖြင့်အကျေဝေဘံ၍ဟောကြားတော်မူခဲ့ပါသနည်းငါရှင်လေကုမြောက်ပြေသောသစ္စာဝိဘေ၌သန္တာရိယရိယသစ္စာနိဒုက္ခရိယသစ္စာဒုက္ခသမုဒယရိယသစ္စာအစရှိသည့်ဖြင့်မဟာနတိပဒါနသုတ်တံသစ္စာကံ၌လာရှိသောအတိုင်းဒုက္ခသစ္စာသမုဒယသစ္စာနိရောဓသစ္စာတို့ကိုအကျေဝေဘံ၍ပေါ်ပြရာဖြစ်သောသုတ္တန္တဘာသနိယနိယာဖြင့်၎င်းသန္တာရိသစ္စာနိဒုက္ခဒုက္ခသမုဒယဒုက္ခနိရောဓဒုက္ခနိရောဓဂามိနိပฏิဝရာအစရှိသည့်ဖြင့်အဘိဓမ္မနိယာဖြင့်ဒုက္ခသမုဒယနိရောဓမဂ္ဂတိဟူသောသစ္စာ၄ပါးတို့ကိုအကျေဝေဘံ၍ပြရာဖြစ်သောအဘိဓမ္မဘာသနိယနိယာဖြင့်၎င်းသတုံဏဝရိယသစ္စာနံဂတိကုသလာဂတိအကုသလာဂတိအပြာကတာအစရှိသည့်ဖြင့်သစ္စာ၄ပါးတရားတို့ကို22ပါးသောတိတ်တရားတော်တရားတော်ဒုတ်တို့၌သမုဒယသစ္စာအကုသလံမဂ္ဂသစ္စာကုသလံနိရောဓသစ္စာအပြာကတံဒုက္ခသစ္စာတိယအကုသလံတိယအကုသလံတိယအပြာကတံအစရှိသည့်ဖြင့်ခေတ္တလို22ပါးတော်တိတ်တရားတော်ထုတ်ထုတ်ဖြင့်ဝေဘံ၍ပေါ်ပြသောပညာပုစ္ဆကနိယာဖြင့်၎င်းဤစွာပြီးသောဤကြီးသုံးပါးတို့ဖြင့်သစ္စာ၄ပါးတို့ကိုဘုံတော်ကြောင့်ပါနှင့်ပြည့်စုံတော်မူသောသဗ္ဗညုညသဗျာသည်အကျေဝေဘံ၍ဟောကြားတော်မူအပ္ပါဒုတိယရှင်ဗျာ